ແມວເນາະ ມາລາສິກຂາໄປຫັ້ນແຫຼະ. ຖາມວ່າເຄີຍປະຕິບັດຢູ່ບໍ່? ກໍບໍ່ເຄີຍ ເຫັນບໍ່? ຄົນໜ້ອຍຄົນຊິໃສ່ຊຸດຂາວມາປະຕິບັດທຳ ຟັງທຳ. ປະຕິບັດກໍຫຼາຍແບບເນາະ. ໄປຈຳສິນຢູ່ວັດກໍຄິດວ່າໃສ່ຜ້າເຫຼືອງກັບແນ່ໃສ່ຜ້າຂາວເນາະ ໄປຢູ່ວັດຄືນໜຶ່ງກໍວ່າປະຕິບັດທຳຫັ້ນນະ. ຄວາມໝາຍເຂົ້າໃຈກັນນັ້ນນະ. ມື້ນີ້ກໍມັນບໍ່ມີເພີ່ມມາອະທິບາຍໃຫ້ເຂົ້າໃຈໃນເລື່ອງຂອງທຳມະ ການປະຕິບັດທຳ ປະຕິບັດເພິ່ນເປັນຫຍັງ ມັນໄດ້ປະໂຫຍດຫຍັງຫັ້ນນະ. ນີ້ມັນກໍເປັນສິ່ງສຳຄັນ ເຫັນບໍ່? ປະຕິບັດທຳມັນກໍຕ້ອງຟັງທຳໃຫ້ເຂົ້າໃຈ ແລ້ວມັນຈັ່ງປະຕິບັດຖືກ. ບໍ່ມີຄວາມເຂົ້າໃຈກໍເອົາພາເຮັດຫຍັງກໍເຮັດ ພາຍ່າງກໍຍ່າງໄປ ພຶດປຸງແຕ່ງໄປ ເສບໄປ ວ່າອີ່ຫຍັງມັນດີກໍສະແດງວ່າອັນນັ້ນລະປະຕິບັດຖືກ ວ່າຈິດໃຈເຈົ້າຂອງພໍໃຈກໍວ່າຖືກ. ນີ້ພາຍ່າງຕາມຖະໜົນຫົນທາງ ຖ້າມີຄວາມພໍໃຈກໍ ໂອ້ຍ ຖືກ ນີ້ແຫຼະປະຕິບັດທຳ. ມັນໄປຍ່າງມັນເນີ ມັນເມີຍເຮັດຫຍັງ ແຕ່ກໍຍ່າງໃຫ້ມັນເຫັນທຸກເຫັນທຳຫັ້ນລະ ເປັນອຸບາຍນະ. ທຸດົງຄະວັດທີ່ພະພຸດທະເຈົ້າບັນຍັດນີ້ ເປັນອຸບາຍ ເປັນຕົວເລືອກ ເປັນການທໍລະມານກິເລດ. ບາງເທື່ອຄູບາອາຈານເພິ່ນວ່າ ໃຊ້ອຸບາຍນີ້ເພື່ອເບິ່ງຈິດເບິ່ງໃຈເຈົ້າຂອງ ບໍ່ໄດ້ແມ່ນເພື່ອເສບ ເພື່ອອວດໂຕອວດຕົນ. ຍ່າງກໍໄປຍ່າງໂຊກາງຖະໜົນ ມັນບໍ່ແມ່ນຍ່າງທຸດົງ ຕ້ອງໄປຢູ່ໃນປ່າພຸ້ນແມ່ນບໍ່? ພະທຸດົງເພິ່ນນະ ມັນມີແຕ່ຫຼົບຄົນແຫຼະ ບໍ່ໄດ້ແມ່ນວ່າຍ່າງໃຫ້ຄົນເຫັນ. ຜູ້ໃດ ໝ່ອງໃດຄົນຫຼາຍ ເພິ່ນຫຼົບເຂົ້າປ່າ ເຂົ້າລົກເຂົ້າພົງ ໄປກໍໄປຜູ້ດຽວ. ນັ້ນລະ ຖືກຕ້ອງ ນັ້ນລະ ເຮົາຕ້ອງເຂົ້າໃຈທຳມະໄດ໋ ເຫັນບໍ່? ໃຊ້ວິທີ ຫຼື ອຸບາຍຕ່າງໆ ໃຫ້ມັນເປັນ ແລ້ວມັນກໍເກີດປະໂຫຍດ. ໃຊ້ບໍ່ເປັນກໍດູຖູກກັນ ຜູ້ເຮັດໄດ້ ຜູ້ຍ່າງໄດ້ ເຄີຍເຮັດຢູ່ບໍ່? ເອົາມາຂົ່ມເຫງດູຖູກ ເປັນອັດຕາຕົວຕົນ ແຮ່ງເພີ່ມກິເລດ ເຫັນບໍ່? ຫຼຸມພາງກິເລດ. ບວດມາຫຼາຍພັນສາກໍວ່າເຈົ້າຂອງເກັ່ງກໍມີ ເກີດກ່ອນກໍວ່າເຈົ້າຂອງເກັ່ງກໍມີ ເຫັນບໍ່? ແທ້ຈິງກໍມີແຕ່ຄວາມທຸກຄວາມຫຼົງເນາະ ບໍ່ສຶກສາທຳ. ຖ້າຜູ້ເຂົ້າໃຈທຳແລ້ວບໍ່ມີຕົວຕົນມາອວດໃຜດອກ ມີແຕ່ຄວາມເຫັນທຸກ ມີແຕ່ໃຫ້ລະຕົວຕົນກັນ ປະຕິບັດທຳ ລະຄວາມຍຶດໝັ້ນ ດີກໍບໍ່ເອົາ ສຸກກໍບໍ່ເອົາຫັ້ນເດ ຊິໄປວ່າຫຍັງນຳທຸກ ແມ່ນບໍ່? ແມ້ແຕ່ທຳບຸນກໍຍັງບໍ່ເອົາບຸນ ຊິມີຕົວຕົນມາເອົາບຸນໄປຫຍັງ? ໄປສະຫວັນ ໄປເຮັດຫຍັງ? ໄປເກີດເປັນເທວະດາ ແລ້ວກໍຕາຍຄືເກົ່າຫັ້ນລະ. ເຫັນທຸກລະ ເຮົາຊິມາຫາຄວາມສຸກໃນໂລກ ແຮ່ງໂງ່ໄປເຕັກ ອັນນີ້ແລ້ວ ພະພຸດທະເຈົ້າເພິ່ນຍັງວ່າ ໂລກນີ້ສວຍສົດງົດງາມສຳລັບຄົນໂງ່ເທົ່ານັ້ນແຫຼະ. ໂອ້ຍ ອັນນັ້ນກໍງາມ ອັນນີ້ກໍດີ ມີຄວາມສຸກຫຼາຍກັບອັນນັ້ນກັບອັນນີ້ ມັນໂງ່ ຄົນໂງ່ ສວຍສົດງົດງາມສຳລັບຄົນໂງ່. ຄົນສະຫຼາດບັນດິດ ເພິ່ນເຫັນແຕ່ທຸກ. ໂອ້ຍ ເຫັນແລ້ວກໍດັບ ເຫັນແລ້ວກໍດັບ ມັນສຸກກັບອີ່ຫຍັງ? ຊີວິດມີຄວາມສຸກກັບຫຍັງມາແລ້ວສະ ຄືມີເຫັນ ຈີລັງຢັ້ງຢືນ ໃສລະສຸກ? ໄດ້ເມຍສຸກ ໄດ້ລູກສຸກ ໃສລະ? ກິນເຫຼົ້າມີສຸກ ເສບຢາມີຄວາມສຸກ ເອົ້າ ມັນສຸກຢູ່ໃສ? ຄືຍັງຊິເອົາອີ່ຢູ່ ຄືຊິກິນອີ່ຢູ່ ເຫຼົ້າກະ ຢາກະ ຄືຊິເອົາອີ່ຢູ່ ຕິດຄຸກອອກມາກໍຍັງຊິເອົາອີ່ຢູ່ ຢາກະ ວ່າສຸກ ຕິດ ຈັບອີກກໍໄປຕິດຄຸກ ຄຸກອອກມາກໍຍັງເອົາອີກ ພຸ້ນນະ. ເບິ່ງແດ່ກິເລດມັນນະ ມັນຢູ່ໃນໃຈ ມັນຢູ່ໃນໃຈເຈົ້າຂອງ ມັນບໍ່ອົບຮົມຝຶກຝົນ ມັນເລີຍເຫັນໂທດບໍ່? ແມ່ນບໍ່? ມັນຍັງບໍ່ມີເພື່ອເປັນສັດຕູເຈົ້າຂອງດອກ ມີແຕ່ກິເລດໃນໃຈເຈົ້າຂອງຫັ້ນລະ. ກິເລດ ສັດຕູທີ່ໜ້າກົວກໍຄືກິເລດຊົ່ວໃນໃຈຕົນນີ້ແຫຼະ ຄວາມຄິດເຈົ້າຂອງ ສັດຕູ ຄິດປຸງແຕ່ງໄປທຳລາຍໃຈເຈົ້າຂອງ ຄິດບໍ່ພໍໃຈເຂົາກໍ ເຈົ້າຂອງກໍເປັນທຸກເອງ. ເນີ້ຍ ມັນໃຜສາເຮັດໃຫ້ທຸກ? ຄວາມຄິດ ຄວາມຫຼົງໃນຈິດເຈົ້າຂອງ ປຸງແຕ່ງວ່າອັນນັ້ນງາມ ອັນນີ້ບໍ່ງາມ ອັນນັ້ນແຫຼະກໍຄວາມເຫັນໃນຈິດເຈົ້າຂອງ ອະວິຊຊາ. ມັນຈັ່ງວ່າມາສ້າງຄວາມເຫັນ ມາຟັງທຳ ມາປະພຶດປະຕິບັດ ຂັດເກົາຈິດໃຈເຈົ້າຂອງນະ ມັນກໍຕ້ອງຟັງທຳສາກ່ອນ ມັນຈັ່ງຮູ້ທາງໄປຕາມທຳ ຕາມລອຍທຳ ຕາມທາງພະພຸດທະເຈົ້າເພິ່ນ ຕາມລອຍບາດ ຕາມທາງ ຕາມລອຍພໍ່ແມ່ຄູບາອາຈານ. ບາງຄົນກໍວ່າປະຕິບັດຕາມ ປະຕິປະທາເພິ່ນ ພະທຸດົງກຳມະຖານ ວ່າປະຕິບັດຄື ພັດຄືຍັງຊັງຜູ້ນັ້ນຊັງຜູ້ນີ້ຢູ່. ພະວັດປ່າກໍຍັງຊັງພະວັດບ້ານ, ໂຍມວັດປ່າກໍຊັງໂຍມວັດບ້ານ, ແມ່ອອກວັດນັ້ນວັດນີ້ ກໍຮ້າຍດຽວຊັງດຽວຢູ່. ມັນແມ່ນປະຕິບັດຕາມພະອະລິຍະເຈົ້າເພິ່ນຢູ່ບໍ່? ບໍ່ມີເລາະສາຍ, ບໍ່ມີຫຼົງສົມມຸດ, ສາຍນັ້ນສາຍນີ້ສົມມຸດ, ຍິງຊາຍສົມມຸດ, ມີແຕ່ຄວາມເຫັນຜິດໃນໃຈນັ້ນລະ ມັນທຳລາຍ. ມັນມາແກ້ໄຂໃຈ, ມັນບໍ່ມີເລາະດອກວ່າບຸກຄົນໃດເປັນຊົນຊັ້ນວັນນະໃດ ປະເທດໃດ, ເຂົາມີແຕ່ຄວາມເຫັນທຸກກັນ. ຟັງທຳບໍ່ໄດ້ແມ່ນວ່າສາຍນັ້ນສາຍນີ້, ໄດ້ຟັງວ່າເພື່ອໃຫ້ເຂົ້າໃຈເຖິງທຳມະຊາດທີ່ເປັນທຸກ. ຊື່ທຳນີ້ ເຫັນບໍ່? ສະແດງອອກມາໃຫ້ເຮົາເຫັນທຳມະຊາດທີ່ເຮົາເປັນທຸກ, ຄວາມຍຶດໝັ້ນຖືໝັ້ນຕົວຕົນ. ບໍ່ໄດ້ແມ່ນໄປຟັງທຳແລ້ວ ອາຈານນີ້ເພິ່ນເປັນລູກສິດໃຜ ເປັນສາຍໃດ ບໍ່ຟັງຫັ້ນນະ ເຫັນບໍ່? ຄົນແບບນີ້ບໍ່ຮູ້ຈັກທຳນີ້ນະ, ເລາະຫັ້ນນະ, ເລາະຟັງ ເລາະຟັງເພງ ຊິວ່າທາງໂລກ ເພງໃດມ່ວນນໍ, ເທດໃດມ່ວນນໍ, ເພງນັ້ນເພງນີ້ ວ່າເລາະຟັງ ເຫັນຢູ່. ກໍເລາະຢູ່ຫັ້ນລະ, ຖ້າວ່າເລາະແລ້ວມັນເຮັດໃຫ້ເຈົ້າຂອງເກີດຄວາມເຂົ້າໃຈໄດ້ແມ່ນບໍ່? ກິນອາຫານກໍເລາະຢູ່ຫັ້ນລະ, ແນວໃດມັນໃຫ້ໂທດໃຫ້ຄຸນ, ກໍຕ້ອງຮຽນຮູ້ແນວນີ້ແຫຼະ. ອັນນີ້ມັນມາດ້ວຍກິເລດຫັ້ນນະ, ມັນບໍ່ໄດ້ມາຟັງທຳເພື່ອແກ້ໄຂໃຈເຈົ້າຂອງທີ່ຍັງຍຶດຖືຢູ່. ນີ້ແມ່ນໄດ້ຟັງທຳແລ້ວຍັງຍຶດຖືວ່າອັນນີ້ຖືກອັນນັ້ນຜິດ. ຟັງທຳນີ້ມັນມາຍຶດຜິດຍຶດຖືກ, ແຕ່ຍຶດຖືກຢູ່, ແຕ່ຖືກນັ້ນມັນມີຕົວຕົນຖືກຢູ່ບໍ່? ເຫັນບໍ່? ມັນຕ້ອງທຳລາຍຄວາມຍຶດໃນຄວາມຖືກ, ຍຶດໃນຄວາມດີ, ຍຶດໃນຄວາມເປັນບຸນ, ຍຶດໃນຄວາມສຸກ ກໍລະວ່າແຫຼະ, ຍຶດໃນຄວາມຖືກໃຈເຈົ້າຂອງ. ນີ້ທີ່ວ່າຍາກກໍຍາກເດ້, ເຂົ້າໃຈຍາກຢູ່ເດ້, ທຳມະດັບທຸກ, ທຳມະລະຄວາມເຫັນຜິດໃນຈິດນີ້. ເພາະເຮົາສ່ວນມາກມັນມາດ້ວຍກິເລດເນາະ, ມາດ້ວຍຄວາມຕ້ອງການຂອງກິເລດໃນໃຈ. ເພາະນັ້ນເຮົາຕ້ອງມາຝຶກຝົນຂັດເກົາ ອົດທົນ. ຂີ່ລົດໄປເມື່ອວານກໍເຫັນໝ່ອງຫຍັງ ໝ່ອງເຂົາໂມ້ປູນ ເຂົາຂຽນໄວ້ຢູ່ ຈົ່ງທຳວັນນີ້ໃຫ້ດີທີ່ສຸດ ຊື່ສັດ ຈິງໃຈ ອົດທົນ ເຂົາວ່າ. ໂອ້ ເວົ້າກ່ຽວກັບການທຳງານນະ. ກໍແມ່ນຄວາມເຂົາໄດ້ຫຼາຍ ຕົວບັກໃຫຍ່ ເຫັນຢູ່ບໍ່? ແຖວໂລງໂມ້ ແຖວພັງໂຄນ. ຈົ່ງທຳວັນນີ້ໃຫ້ດີ ທຳງານນັ້ນລະ ເຫັນບໍ່? ເຂົາບອກວ່າສອນລຸ້ນນ້ອງເຂົາທຳງານໃຫ້ຊື່ສັດເດີ, ທຳງານກໍຢ່າຂີ້ຄ້ານເດ້, ຢ່າແອບລອຍຢູ່ລອຍກິນຫັ້ນນະ, ໃຫ້ຈິງໃຈ ມີຄວາມອົດທົນພ້ອມທຳງານ. ບໍ່ວ່າທາງໂລກທາງທຳຄືກັນ, ຈົ່ງທຳວັນນີ້ໃຫ້ດີຄືກັນ, ທາງທຳກໍປະພຶດປະຕິບັດໃຫ້ມັນດີ ໃຫ້ຮູ້, ບໍ່ຮູ້ກໍໃຫ້ສຶກສາເດ້, ໃຫ້ຮູ້ສຶກສຶກສາ ໃຫ້ມັນຕາມຮອຍທຳ ໃຫ້ມັນຖືກທຳ. ແມ່ນບໍ່ຮູ້ເລື່ອງຫຍັງ, ບໍ່ທຳງານທຳການຫຍັງກໍບໍ່ແມ່ນ. ເປັນພະນັກບວດຊີກໍຕ້ອງທຳງານໝົດລະ, ບໍ່ວ່າອາຊີບຫຍັງ, ອາຊີບນັກບວດ ກໍຕ້ອງທຳບຸນທຳກຸສົນໃຫ້ມັນເກີດຂຶ້ນກັບຕົວເຈົ້າຂອງ, ກໍໄດ້ມີບຸນໄປໃຫ້ຍາດໂຍມເຂົາ, ກໍຕ້ອງທຳງານ. ນີ້ ທຳວັນນີ້ໃຫ້ດີ ອັນນີ້ ຊື່ສັດ ກໍຊື່ສັດຕໍ່ເຈົ້າຂອງ, ຊື່ສັດຕໍ່ບຸກຄະລາກອນ ບຸກຄົນທີ່ຢູ່ໃນວັດນີ້ລະ, ມີຄວາມບໍ່ເອົາປຽບດຽວເດ້. ເຫັນບໍ່? ທຳງານກໍບໍ່ເອົາປຽບດຽວ, ມີຄວາມຊື່ສັດ ເສຍສະຫຼະ ເຫັນການເຫັນງານນີ້ເດ້, ຈິງໃຈຕໍ່ດຽວ, ບໍ່ມີຄວາມຄິດໂກງ, ອົດທົນນີ້ແຫຼະ, ນີ້ແຫຼະຂໍ້ສຳຄັນ, ມັນອົດທົນນີ້ແຫຼະ, ມີຄວາມອົດທົນສ່ວນມາກ, ອົດທົນຕໍ່ທຳ, ບໍ່ມີຄວາມອົດທົນ, ຈິດໃຈມັນອ່ອນແອ, ມັນກໍອົດທົນຫຍັງບໍ່ໄດ້. ຄວາມເຈັບຄວາມປ່ວຍມັນບໍ່ເຂົ້າໃຈຫັ້ນນະ, ມັນກໍທົນບໍ່ເປັນຫັ້ນນະ. ທົນແບບກິເລດກໍມີກູອົດທົນນັ້ນແຫຼະ, ແຕ່ທົນແບບທຳແລ້ວມັນບໍ່ມີໃຜມາທົນດອກ. ມັນເຫັນຄວາມເຈັບຄວາມປ່ວຍ ມັນກໍເປັນທຳມະດາ, ຮັກສາໄປຫັ້ນລະ, ເບິ່ງມັນ ເພັ່ງມັນຫັ້ນນະ, ເຫັນບໍ່? ການເຈັບການປ່ວຍມັນດີເດ້, ມັນໄດ້ເພັ່ງໃນກາຍໃນໃຈເຈົ້າຂອງແມ່ນບໍ່? ມັນບໍ່ເພັ່ງຜູ້ອື່ນ. ປ່ວຍນີ້ ເຈັບນີ້ ມັນໄດ້ມາເພັ່ງເບິ່ງ, ເຈັບທ້ອງມາເພັ່ງເບິ່ງ, ເພັ່ງທຸກ, ມັນທຸກໝ່ອງໃດ? ອັນນັ້ນລະເພັ່ງທຳ, ເພັ່ງໃຫ້ມັນເປັນທຳ. ຫຼວງພໍ່ເພິ່ນເວົ້ານະ ເພັ່ງທຳນະ, ມັນເປັນທຳມະດາ, ມັນເຈັບມັນປ່ວຍ ມັນທຳມະດາ, ເພັ່ງໃຫ້ມັນເປັນທຳ. ແມ່ນກູເຈັບກູປ່ວຍ ໂອ້ຍ ໂອ້ຍ ກຳອີ່ຫຍັງກູ. ອັນນີ້ບໍ່ໄດ້ແມ່ນເພັ່ງທຳແລ້ວ ເພັ່ງເພື່ອຍຶດໝັ້ນຖືໝັ້ນ ເປັນທຸກ. ສ່ວນມາກເປັນນັ້ນນະ ເບິ່ງຜູ້ອື່ນເຂົາເປັນແນວນັ້ນເປັນແນວນີ້ ກໍເພັ່ງໂທດກໍແນ່ ເພັ່ງດີກໍແນ່ ກໍມີຢູ່ແຫຼະ ດີກໍເສບ ບໍ່ດີກໍຊັງ. ນີ້ທຳມະຊາດຂອງໃຈເຮົານີ້ ແກ້ໄຂໃຫ້ມັນເຖາະນະ ປັບຈິດປັບໃຈເຈົ້າຂອງໃຫ້ມັນມີປັນຍາ ຄືຄວາມເຫັນນັ້ນລະ ຕົວຄວາມຮູ້ນີ້ລະສຳຄັນ. ຫຍັງລະຊິເກີດຄວາມຮູ້ໄດ້ ກໍຟັງທຳໃຫ້ມັນເກີດປັນຍາ ສຸຕະມະຍະປັນຍານີ້ ເອົາໄປຄິດພິຈາລະນາ. ເພາະເພິ່ນກໍຢ້ຳຢູ່ຕະຫຼອດ ສ້າງສະຖານີວິທະຍຸຂຶ້ນມາ ເພື່ອມາເຮັດກໍຢ່າເປັນທຸກ ກໍທຸກຢ່າງແຫຼະ. ຄູບາອາຈານເພິ່ນວ່າ ບໍ່ວ່າແຕ່ເລື່ອງສ້າງຫຍັງລະ ສ້າງກຸຕິ ສ້າງຫັ້ນສ້າງນີ້ ເຮັດຫຍັງກໍຕາມ ຢ່າເປັນທຸກ ຢ່າມີເຮົາເຮັດ. ຄຳວ່າຢ່າເປັນທຸກກໍຕ້ອງມີປັນຍາ. ຖ້າວ່າກູບໍ່ເຮັດດອກ ກູເປັນທຸກ ອັນນີ້ຍັງໂງ່ຫັ້ນນະ ຍັງໂງ່. ຊິບໍ່ເຮັດຫຍັງເລີຍກໍບໍ່ແມ່ນແຫຼະເນາະ ມັນຕ້ອງຊ່ອຍກັນ ສົງເຄາະກັນ. ນີ້ກໍຕ້ອງມີປັນຍາຊ່ອຍໄປ ມັນກໍຕ້ອງມີບັນຫາຢູ່ລະ ທຸກຢ່າງ ແຕ່ແກ້ໄຂດ້ວຍທຳ. ຖ້າມີທຳແລ້ວ ມັນກໍໝົດບັນຫາແຫຼະ. ບັນຫາຫຍັງ? ເອົ້າ ມັນມີ ມັນກໍມີຂອງມັນບັນຫາ. ມັນຊິຕ້ອງການຫຍັງ? ມັນເປັນແນວນີ້. ງາມບໍ່ງາມ? ສ້າງກຸຕິອອກມາງາມບໍ່ງາມນີ້ ກໍເບິ່ງໄປແຫຼະ. ມັນຊິມີຫຍັງ? ມັນຊິຍຶດເສບຫຍັງ? ດີແນ່ກໍຫຼົງ ບໍ່ດີກໍທຸກ ເຫັນບໍ່? ໃຈມັນເປັນແນວນັ້ນເດ້. ຖ້າມີທຳນີ້ ມັນຊິພໍດີໝົດລະ ກໍເຮັດໃຫ້ມັນດີທີ່ສຸດຫັ້ນລະ. ເຫັນບໍ່? ບໍ່ເປັນທຳແລ້ວກໍເຮັດໄປຕາມ ກູຊິເຮັດແນວນັ້ນແນວນີ້ ກໍພະຍາຍາມແກ້ໄຂໃຫ້ມັນດີຂຶ້ນ. ແບບວ່າງານທາງໂລກ ເຫັນບໍ່? ເຂົາກໍພັດທະນາຝີມືເຂົາ ເປັນຊ່າງກໍ ເຂົາກໍເກັ່ງຂຶ້ນ ແມ່ນບໍ່? ເຮັດແລກໆ ເຂົາກໍບໍ່ເກັ່ງ ມີການຝຶກຝົນໄປກໍຊຳນານ ກໍເປັນມືອາຊີບຂຶ້ນ. ເຮົາກໍຝຶກ ພະຍາຍາມເບິ່ງຈິດເບິ່ງໃຈເຈົ້າຂອງໃຫ້ມັນຊຳນານແຫຼະ ເພັ່ງຈິດເພັ່ງທຳໃຫ້ມັນຊຳນານ ໃຫ້ມັນເປັນທຳ ກໍຊຳນານຂຶ້ນ ມັນກໍບໍ່ທຸກແຫຼະ. ນີ້ມັນຍັງບໍ່ຊຳນານ ມັນຍັງມືສະໝັກຫຼິ້ນ ບໍ່ມີຄວາມຕັ້ງໃຈແກ້ໄຂຝີມືເຈົ້າຂອງຫັ້ນນະ. ຝີມື ຝີໃຈຫັ້ນລະ ຈິດໃຈຫັ້ນລະ ມຸມມອງຫັ້ນລະ ມັນບໍ່ຊຳນານໃນການພິຈາລະນາເບິ່ງໃຈເຈົ້າຂອງ ກະທົບຫຍັງກະຍັງທຸກຢູ່. ເຫັນມັນເພັ່ງທຳດຸໆ ມັນບໍ່ມີສະຕິດຸໆ ມັນກະຊຳນານ ເລື່ອງລາວອີ່ຫຍັງເກີດຂຶ້ນກະຈົບໄປ. ນີ້ ມີແຕ່ປັດຈຸບັນ ມີແຕ່ຂະນະທີ່ວ່າງເປົ່າ ບໍ່ມີຕົວຕົນ. ທຳວັນນີ້ໃຫ້ມັນດີ ມີໂອກາດໄດ້ເຮັດຫຍັງທີ່ເປັນປະໂຫຍດ ເຮັດໄປ. ມື້ອື່ນຊິຕາຍກໍບໍ່ຮູ້ຫັ້ນນະ. ເພາະນີ້ ມື້ນີ້ເຮົາທຳດີທີ່ສຸດແລ້ວ ຈົບລະ. ງານຊິແລ້ວບໍ່ແລ້ວກໍແລ້ວແລ້ວຫັ້ນນະ ເສັດແລ້ວ. ຫຼວງປູ່ພຸດທະທາດເພິ່ນເຮັດໂບດຫັ້ນເດ ຫຼືເຮັດໂສ້ງໂຄ້ງເນາະ ເຮັດໂຄ້ງເສົາໄວ້ ຍັງບໍ່ໄດ້ເຮັດມຸງຫຼັງຄາ ຍັງໄມ່ໄດ້ປູພື້ນ. ໂຍມກໍມາຖາມ ເມື່ອໄຫຼ່ຈະເສັດໂບດນີ້ ຫຼວງປູ່? ຫຼວງປູ່ເພິ່ນກໍຕອບວ່າ ເສັດແລ້ວ. ໂຍມເຂົາກໍງົງແລ້ວ ມັນເສັດແນວໃດ? ມັນມີແຕ່ເສົາປູນ ຍັງໄມ່ໄດ້ກໍ່ອີ່ຫຍັງ ຫຼັງຄາກໍຍັງບໍ່ມີ. ເຫັນບໍ່ ຄູບາອາຈານຕອບ ມັນເສັດແລ້ວ ມັນເສັດຄູ່ມື້ຫັ້ນລະ. ກໍເສັດແລ້ວເດ້ ເຮັດເສົາເສັດແລ້ວເດ້ ນີ້ ຊິໄປກັງວົນຫຍັງ? ມື້ນີ້ມັນເສັດແລ້ວ ມັນຈົບແລ້ວ ສະບາຍໃຈແຫຼະ. ເຮົາເຮັດຫຍັງກັງວົນ ໂອ້ຍ ເຮືອນກູຍາມໃດຊິແລ້ວນໍ ຫາເງິນໃສມາ? ເຫັນບໍ່ ຍຶດຄຶດວາດໄປອະນາຄົດ ມື້ອື່ນຊິກິນຫຍັງນໍ ມື້ອື່ນຊິໄປໃສນໍ ຢູ່ປຸງແຕ່ງໄປພຸ້ນ. ບໍ່ເບິ່ງຂະນະທີ່ມັນຄິດໄປ ບໍ່ເຫັນຄວາມເປັນຈິງຢູ່ຕໍ່ໜ້າວ່າມັນວ່າງ ມັນຫຼົງຄຶດໄປເອງ ຄືບໍ່ຢູ່ກັບປັດຈຸບັນ ຄືບໍ່ເພັ່ງທຳ ນັ້ນມັນບໍ່ມີສະຕິ ເຫັນບໍ່? ມັນຮູ້ຈັກທຳມະ ທີ່ຄຶດໄປ ຄຶດໄປ ໄປຮອດມື້ໃໝ່ ມັນກໍດຽວນີ້ແຫຼະເດ້ ນີ້ ດັບໄປ ດັບໄປ. ອະດີດ ປັດຈຸບັນ ອະນາຄົດ ກໍຢູ່ຂະນະນີ້ແຫຼະ ອະນາຄົດກໍດຽວນີ້ແຫຼະ ອະດີດກໍດຽວນີ້ແຫຼະ ປັດຈຸບັນນະ ເຫັນບໍ່? ຮອດອະນາຄົດແລ້ວກໍເຮຍໄປ ຄືເຮົາຍ່າງໄປຜ່ານເສົາໄຟຟ້າກໍນັ້ນແຫຼະ ດັບໄປ ດັບໄປ ອະນາຄົດແຫຼະ. ຊິມີຫຍັງ? ນີ້ ຊີວິດມັນຢູ່ກັບຂະນະ ຂະນະ ຄວນຊິເຮັດແນວໃດໃຫ້ຢູ່ຢ່າງບໍ່ເປັນທຸກໃນຂະນະ ປັດຈຸບັນນະທຳ ປັດຈຸບັນອາລົມ ປັດຈຸ ຈຸບັນນະຂະນະນີ້ ຄູບາອາຈານເພິ່ນເນັ້ນຕົວນີ້ ສະຕິ ກຳນົດຮູ້ ຊີວິດມີແຄ່ຂະນະນີ້ເທົ່ານັ້ນແຫຼະ. ນັ້ນແຫຼະ ມັນບໍ່ໄດ້ສຳຄັນດອກ ຂ້າງໜ້າຂ້າງຫຼັງ ມັນຜ່ານມາກະເອົາມາເປັນບົດຮຽນ ຮຽນຮູ້ໄປ ມັນເປັນຄູ ຄວາມຜິດພາດໃຫ້ມາເປັນຄູ ບໍ່ແມ່ນຕາບາບ ເຮັດໂສມາບໍ່ແມ່ນຕາບາບ ໃຫ້ມັນເປັນຄູມາສອນເຮົາ. ຕິດເຫຼົ້າເມົາຢາ ເຮັດຫຍັງຜິດ ເອົາ ກໍມາເປັນຄູສອນເຮົາ ແຕ່ວ່າ ໂອ້ ບໍ່ຖືກ ກໍແກ້ໄຂແຫຼະ ແມ່ນເອົາມາທຸກທໍລະມານ ແມ່ນເອົາມາຊ້ຳເຕີມແລ້ວໄດ໋. ພຸດທະເຈົ້າບໍ່ໄດ້ມາຊ້ຳເຕີມຄົນໂສຄົນເລວໄດ໋. ອົງຄຸລິມານໂສເລວສ່ຳໃດ ເພິ່ນກໍຍັງແກ້ໄຂໄດ້ ນີ້ບອກຄົນ ມັນປັບຕົວໄດ້ ມີປັນຍາກັນ ໂອ້ ຄົນ ພຽງແຕ່ວ່າຮັບຊື່ ມີຄວາມເຫັນຖືກຕ້ອງ. ແມ່ນເຮົາຄົບບັນດິດ ເຮົາກໍຊິມີມຸມມອງແບບບັນດິດ, ເຮົາຄົບຄົນພານ ເຮົາກໍມີມຸມມອງແບບຄົນພານ ແມ່ນບໍ່? ເຮົາກໍສື່ສານອອກມາແຕ່ເລື່ອງກິເລດຕັນຫາ ແມ່ນເລື່ອງໂລກ ເຮົາກໍ ໂອ້ຍ ນີ້ໃດກູຊິລວຍ ແນວໃດກູຊິໄດ້ເມຍງາມ ຊິໄດ້ເສບກັນຫັ້ນລະ ຮູບສຽງກິ່ນລົດ ຢື້ແຍ່ງແຂ່ງຂັນກັນ. ແຕ່ວ່າທາງທຳແລ້ວມີແຕ່ການມອງແບບປ່ອຍວາງ ເຫັນບໍ່? ເນາະ ຈັ່ງວ່າພະອະລິຍະເຈົ້າເພິ່ນ ພະອະລະຫັນເຈົ້າເພິ່ນມອງແບບໃດ ເຮົາກໍມາມອງຕາມ ມອງຕາມພະອະລະຫັນເພິ່ນ ເພິ່ນມອງເພິ່ນຄິດ. ການມອງຕາມນີ້ແມ່ນວ່າເຮົາເວົ້າວ່າເຮົາເປັນພະອະລະຫັນດອກ ແຕ່ມອງວ່າ ນີ້ລະ ມັນເປັນການພິຈາລະນາໄປທາງທີ່ເຮົາຊິເປັນພະອະລະຫັນ ໃຫ້ຄິດແບບນີ້ ມີມຸມມອງແບບນີ້. ແມ່ນວ່າ ໂອ້ຍ ບໍ່ກ້າຄິດ ເຮົາບໍ່ໄດ້ແມ່ນພະອະລະຫັນ. ເອົ້າ ມັນບໍ່ກ້າຄິດແນວໃດ? ກໍມອງແບບນີ້ແຫຼະ ເພິ່ນຈັ່ງບໍ່ທຸກ. ສັກແຕ່ວ່າພາຫິຍະ ນີ້ ກໍພຸດທະເຈົ້າກໍສອນໄວ້ວ່າ ນີ້ມອງແບບນີ້ ພະອະລະຫັນເພິ່ນມອງແບບນີ້ ທຸກຢ່າງສັກແຕ່ວ່າ ຢ່າຫາເລື່ອງ ນີ້ ແຄ່ສິ່ງປາກົດ ນີ້ ເພິ່ນກໍບໍ່ທຸກລະ ພະອະລະຫັນ. ເຈົ້າມອງເປັນຢູ່ບໍ່ຊະ? ເຈົ້າມອງເຈົ້າຫາເລື່ອງ ເຈົ້າມອງເຈົ້າບໍ່ສັກແຕ່ວ່າ ມີແຕ່ ໂອ້ຍ ຮູບຄືງາມແທ້ ສຽງຄືມ່ວນແທ້ຢູ່ ນີ້ແຫຼະ ບໍ່ໄດ້ຮູ້ວ່າມັນດັບ ເກີດດັບ ສຸກທຸກບໍ່ໄດ້ມີແລ້ວ ມັນເປັນການປຸງແຕ່ງຂອງຈິດ ນີ້ມັນຫຼົງນະ. ນີ້ຄວາມເຫັນຖືກຕ້ອງ ກໍພະຍາຍາມມາສ້າງຄວາມຄິດໃຫ້ມັນຖືກ ແລ້ວກໍນ້ອມຈິດພິຈາລະນາແຫຼະ ມັນຈັ່ງຊິໄປເປັນ ມີມຸມມອງທີ່ເປັນອັດຕະໂນມັດຕາມເພິ່ນ ມັນກໍບໍ່ທຸກລະ. ຝຶກໄປລະ ຈົນມັນເປັນອັດຕະໂນມັດ. ແມ່ນວ່າ ມອງແບບນີ້ ເຮົາບໍ່ໄດ້ແມ່ນພະອະລະຫັນຊິມາມອງແບບນີ້ແບບນັ້ນ ເຮົາກໍຝຶກເລີຍເນາະ ກໍມີຢ່າທຸກ ບໍ່ ຄັນຢ່າທຸກກໍຢ່າຝຶກ ກໍມອງໄປຕາມກິເລດເຈົ້າຂອງ ມີກູເສບໄປແຫຼະ ຍາກຫຍັງ. ອັນນີ້ມາຮັບຊື່ໃຫ້ເຂົ້າໃຈການປະພຶດປະຕິບັດ ການຈະເລີນສະຕິ ກໍນີ້ແຫຼະ ການຈະເລີນສະຕິ ກໍພິຈາລະນາສິ່ງປາກົດຕາມຄວາມເປັນຈິງ ນີ້ແຫຼະຄືປັນຍາຄວາມຮູ້ ຄຳສອນພະພຸດທະເຈົ້າເພິ່ນ. ເຮົາຍັງບໍ່ມີຄວາມຮູ້ຄວາມເຂົ້າໃຈໃນທຳ ກໍຕ້ອງມາຮຽນຮູ້ແນວທາງປະຕິບັດໃຫ້ມັນຖືກ ແມ່ນຕາມລອຍທາງພໍ່ແມ່ຄູບາອາຈານ ກໍໄປກາບເພິ່ນວັດນັ້ນວັດນີ້ ບູຊາເພິ່ນຕາມລອຍເພິ່ນ ມັນມີແມ່ນຕາມລອຍເພິ່ນກໍຕ້ອງປະຕິບັດຕົວະ ເອີ້ນວ່າປະຕິບັດບູຊາ. ໄປວັດນັ້ນວັດນີ້ ໄປກາບ ໄປກາບໄດ້ຫຍັງ? ກາບສົບເພິ່ນໄດ້ຫຍັງ? ເກີດປັນຍາຢູ່ບໍ່? ເກີດຄວາມສັດທາຢູ່ບໍ່? ເພິ່ນປະຕິບັດແບບໃດ? ມີການນ້ອມໃຈມາໃຫ້ເຮົານີ້ຢູ່ໃນການທີ່ຈະປະພຶດປະຕິບັດ ໂດຍໄປເຫັນກຸຕິເພິ່ນ ເພິ່ນຢູ່ແບບບໍ່ໄດ້ຫຼູຫຼາ ນີ້ລະ ເພິ່ນຢູ່ໃສຢູ່ໄດ້ ມັນບໍ່ທຸກ. ເຮົາລະຢູ່ບໍ່ມີໄຟຟ້າກໍຢູ່ບໍ່ໄດ້ ຢູ່ຜູ້ດຽວກໍຢູ່ບໍ່ໄດ້ ຢ້ານຜີ. ບໍ່ມີກຳລັງສັດທາ ເຫັນບໍ່? ມັນຕ້ອງຝຶກ ຈຶ່ງວ່າ ເຫັນບໍ່? ເນຍ ລອຍທຳ ລອຍທີ່ເພິ່ນປະຕິບັດ ກໍຄືປະຕິບັດຢູ່ໃສ? ໃນຈິດໃນໃຈ. ແງ່ມຸມຕ່າງໆ ອຸບາຍຕ່າງໆ ຄູບາອາຈານກໍມາສະຫຼຸບໃຫ້ເຮົາໄດ້ມີປັນຍາ ມັນປະຕິບັດໄດ້ຢູ່ຕະຫຼອດເວລາແຫຼະ ກັບສິ່ງກະທົບ. ພຽງແຕ່ເຮົານ້ອມຈິດໃຫ້ມັນເຫັນທຳ ເຂົ້າໃຈທຳ ມີປັນຍາ ກາຍເປັນເລື່ອງງ່າຍໄປ ການປະຕິບັດທຳ ຖ້າເຂົ້າໃຈກໍ ຖ້າບໍ່ເຂົ້າໃຈກໍ ໂອ້ຍ ຍາກ ໂຄດຍາກ ຄືວ່າລະ ກາຍເປັນມີຕົວຕົນນະນະ ມັນບໍ່ເຂົ້າໃຈວ່າ ຄິດໄປວ່າ ໂອ້ ມັນຍາກ. ທີ່ຈິງການປະຕິບັດກໍຄືການເຫັນຈິດເຈົ້າຂອງທີ່ມັນສ້າງຕົວຕົນຂຶ້ນມາ ໃຫ້ມີເຮົາເຮັດນັ້ນເຮັດນີ້ ທຳອັນນັ້ນທຳອັນນີ້. ການເຂົ້າໃຈໃນຕົວຕົນທີ່ຈະໂຜ່ຂຶ້ນມານີ້ລະ ຢຸດຕົວຕົນ ສ້າງຄວາມເຫັນຜິດຂຶ້ນມາໃນຈິດ ນີ້ແຫຼະຄືການເຫັນສະພາວະທຳທີ່ມັນມີຕົວຕົນຂຶ້ນມາຫາເລື່ອງກັບສິ່ງປາກົດ. ກໍສະບາຍແຫຼະ ມັນເຂົ້າໃຈ, ມັນບໍ່ເຂົ້າໃຈ ມັນກໍຍາກ, ປະຕິບັດທຳຍາກ. ເພາະເພິ່ນອະທິບາຍແຕ່ເລື່ອງອະລິຍະສັດ ເລື່ອງປັດຈຸບັນ, ເຮັດຫຍັງກໍຢ່າເປັນທຸກ ເຫັນບໍ່? ເຮັດຫຍັງໃຫ້ມັນມີປະໂຫຍດກໍເຮັດໄປ ແຕ່ຢ່າໄປຍຶດ ນັ້ນລະ ຢູ່ສະບາຍ ບໍ່ໄດ້ແຂ່ງຂັນກັບໃຜເນາະ, ບໍ່ໄດ້ອິດສາປຽບທຽບໃຜ ເພື່ອຊິລ່ຳ ເພື່ອຊິລວຍ ເພື່ອຊິດີ ເພື່ອຊິເດັ່ນ ເພື່ອຊິນັບຖືບໍ່ນັບຖື ສັດທາບໍ່ສັດທາ ບໍ່ກ່ຽວ, ເຮົາກໍທຳຄວາມດີຂອງເຮົາໄປ, ຄຸຍກັນໄດ້ກໍຄຸຍໄປ ເບາະກັນ ໄດ້ອວດໂຕອວດຕົນ ມີຄວາມອ່ອນນ້ອມ ເຫັນບໍ່? ຖ່ອມຕົນ ອັນນີ້ແຫຼະຜູ້ປະຕິບັດທຳ ບໍ່ມີການເຍີຍິ່ງ ຖືດີຖືໂຕ ອວດໂຕອວດຕົນ ຮູ້ ອວດຄວາມຮູ້ກໍບໍ່ແມ່ນເດ້. ການເວົ້າທຳມະກໍບໍ່ແມ່ນວ່າມາອວດຄວາມຮູ້ເດ້, ແຕ່ກໍມີຢູ່ແຫຼະ ບາງຄົນກໍມາຟັງທຳກໍຄອຍຈັບວ່າຊິເວົ້າຖືກເວົ້າຜິດ ຊິເວົ້າມ່ວນ ຫຼືວ່າເວົ້າມີເຫດຜົນ, ບາງເທື່ອກໍເສບຄຳທຽບ ເສບຄຳເວົ້າເພິ່ນ ບໍ່ໄດ້ປະຕິບັດຈັກເທື່ອ. ຟັງໄປກໍຟັງວ່າເພິ່ນຊິເວົ້າຖືກຢູ່ບໍ່ ເວົ້າມ່ວນຢູ່ບໍ່. ບາງທີລະນ້ອມໄປປະຕິບັດ ໃຫ້ມັນເຫັນກິເລດໃນໃຈເຈົ້າຂອງ ມີອາການຫຼົງຄູບາອາຈານບໍ່ ຫຼົງສາຍນັ້ນສາຍນີ້ບໍ່ ມີຕົວຕົນພໍໃຈບໍ່ພໍໃຈອີ່ຫຍັງບໍ່. ໂອ້ ອັນນີ້ມັນບໍ່ເປັນທຳ, ຖ້າເປັນທຳແລ້ວ ສິ່ງທີ່ເກີດຂຶ້ນໃຫ້ເຮົາບໍ່ພໍໃຈ ມັນກິເລດເຮົາ, ພໍໃຈກໍກິເລດເຮົາຄືກັນ. ໂອ້ ອັນນີ້ເນາະ ມັນແມ່ນທຳ, ມັນເປັນສິ່ງທີ່ເຮົາບໍ່ເຂົ້າໃຈ ເຫັນບໍ່? ນັ້ນຈັ່ງວ່າເຮົາເຂົ້າໃຈທຳມະ ເຮົາຊິບໍ່ກຽດຊັງຜູ້ໃດໃນໂລກນີ້ດອກ, ມີແຕ່ຄວາມເມດຕາກັນ, ບໍ່ແບ່ງຊົນຊັ້ນວັນນະ, ບໍ່ມີກູບໍ່ມີສູດອກ, ບໍ່ມີພາກນັ້ນພາກນີ້, ຈັງຫວັດນັ້ນຈັງຫວັດນີ້, ບ້ານນັ້ນບ້ານນີ້, ພາສານັ້ນພາສານີ້ດອກ.